ຮຽນທີ່ຊຶ້ງເພງສ້ອຍວຽງພິງ. ອໍ ເພງສ້ອຍວຽງພິງເນາະ. ເຈົ້າ. ເຈົ້າ ສ້ອຍວຽງພິງເນາະ. ເຈົ້າ. ສ້ອຍວຽງພິງ ວຽງພິງກໍຄືຊຽງໃໝ່ນີ້ເນາະ. ເຈົ້າ. ສ້ອຍວຽງພິງຄືຊຽງໃໝ່. ເພງນີ້ເນາະ ສ້ອຍວຽງພິງເນີ້ຍ ຈະມີຢູ່ທັງໝົດຢູ່ ອັນນີ້ກໍ 24 ເນາະ 24 ຫ້ອງລະ ຕົງນີ້ເນາະ. ເຈົ້າ. 25 26 27 28 ມີ 28 ຫ້ອງ. ເຈົ້າ. 28 ຫ້ອງ. ທີນີ້ຂອງສ້ອຍວຽງພິງເນີ້ຍ ມັນຈະມີພິເສດນິດໜ້ອຍ ນິດໜ້ອຍຄືໜ້ອຍ ນ້ອຍ ນ້ອຍ ນິດໜ້ອຍ ນ້ອຍເນີ້ຍ ຄືເຮົາສາມາດເລ່ນໃຫ້ມັນມີຄວາມແຕກຕ່າງກັນ ໃນບາງຫ້ອງໄດ້ ມັນຈະມີຄວາມໄພເລາະໄປອີກແບບໜຶ່ງ. ທີນີ້ໃນຫ້ອງທີ່ເຮົາພໍ້ກັນເນີ້ຍ ທີ່ເປັນສີນ້ຳເງິນເນີ້ຍເນາະ ໄປເລື້ອຍໆເນີ້ຍ ໄປເລື້ອຍ ໄປເລື້ອຍຕາມລຳດັບ ໃນຫ້ອງທີ 15 ຫ້ອງນີ້ ອັນນີ້ຫ້ອງ 14 ຫ້ອງ 15 ເນາະ. ເຈົ້າ. ຫ້ອງ 14 15 ເນີ້ຍ ຕົວໂນດນະ ຕົວນີ້ຈະເໝືອນກັນ ມີ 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 ຊອນ ມີ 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 ຊອນນະ ມັນຈະສາມາດເລ່ນໄດ້ສອງແບບ ຄືໃນຫ້ອງທີ 15 ເນີ້ຍ ມັນຈະເປັນມີ ມີ ລາ ຊອນກໍໄດ້ ຈະມີຄວາມໄພເລາະອີກແບບໜຶ່ງ ເປັນແບບໜຶ່ງນີ້ນະ ນີ້ໄວ້ ອັນນັ້ນກໍເໝືອນເດີມ. ແລ້ວທີນີ້ມາເຖິງຫ້ອງ 24 ແຫມ ອັນນີ້ຫ້ອງ 23 ເນາະ ຫ້ອງ 24 ເນີ້ຍ ຖ້າເປັນໂນດສີນ້ຳເງິນນະ ມັນຈະເປັນຊອນ ມີ ແລ້ວກໍຢຸດໃຫ້ໜ້ອຍ ແລ້ວກໍເລ ແຕ່ເຮົາກໍສາມາດເລ່ນອີກກໍໄດ້ ຊອນ ມີ ຊອນ ເລ ອີກກໍໄດ້. ເຈົ້າ. ເອົາເຕີມຊອນເຂົ້າໄປຕົວໃນຫ້ອງ 24 ມັນກໍຈະມີຄວາມໄພເລາະອີກແບບໜຶ່ງ ຊຶ່ງມັນບໍ່ໄດ້ຜິດອີ່ຫຍັງ ກໍຢ່າງທີ່ເຮົາບອກແລ້ວວ່າ ມັນອາດຈະມີການເພີ່ມເຕີມໂນດບາງຕົວເຂົ້າໄປໄດ້ ທຳໃຫ້ທຳນອງຫຼັກເພິ່ນບໍ່ເສຍ ແລ້ວມີຄວາມໄພເລາະ ຫຼືມີຄວາມແຕກຕ່າງເລັກນ້ອຍໄດ້ອີກກໍບໍ່ເປັນ. ເຈົ້າ. ຊຶ່ງຖືວ່າບໍ່ໄດ້ຜິດອີ່ຫຍັງ. ເຈົ້າ. ແລ້ວແຕ່ການເລ່ນເນາະ. ແລ້ວແຖມອັນໜຶ່ງກໍຄືທີ່ຫ້ອງ 26 ນີ້ຫ້ອງ 25 ເນາະ 25 ນີ້ 26 ເນາະ ຕົງນີ້ນະ ອັນນີ້ຈະເປັນຊອນ ລາ ໂດ ເລເນາະ. ເຈົ້າ. ໂດ ເລ ແລ້ວກໍອັນນີ້ກໍມີ ເລ ຊອນ ມີ ແລ້ວກໍເລ ໂດ. ຫ້ອງ 26 ເນີ້ຍ ເຮົາສາມາດເລ່ນເປັນຊອນ ລາ ແລ້ວກໍມີ ຊອນໄດ້. ມັນກໍຈະໃຫ້ຄວາມໄພເລາະມາອີກແບບໜຶ່ງ. ເຈົ້າ. ເນາະ ເລັກໆນ້ອຍໆ ແລ້ວກໍເລ່ນເໝືອນເດີມ. ເຈົ້າ. ອັນນີ້ຈາກທີ່ໄດ້ເລ່ນຈາກທັງໂນດຕົວດັ້ງເດີມຂອງເພິ່ນເນາະ ທີ່ທ່ານອາຈານພານຸທັດເພິ່ນໄດ້ຮູ້ໄວ້ ແລ້ວກໍພໍເລ່ນໄປເນີ້ຍ ໂນດຕົວເນີ້ຍມັນບໍ່ໄດ້ຂັດກັນ ທີ່ເຮົາໃສ່ມາເນີ້ຍ ມັນທຳໃຫ້ມີຄວາມໄພເລາະເປັນແບບສາມາດເລ່ນໄດ້. ມັນບໍ່ໄດ້ອອກນອກກອບ ອອກນອກກຸ່ມໂນດຂອງເພິ່ນ. ເຈົ້າ. ມັນສາມາດໄປດ້ວຍກັນ ແລ້ວມັນປະສານກັນໄດ້ ເວົ້າງ່າຍໆ. ທີນີ້ຕອນນີ້ເຮົາຈະລອງໃຫ້ນ້ອງເພິ່ນເລ່ນໃຫ້ຟັງເນາະ ເລ່ນຟັງຕາມປົກກະຕິ ເອົາຕາມໂນດສີນ້ຳເງິນກ່ອນ. ເຈົ້າ. ໜຶ່ງ ສອງ ສາມ ສີ່. ອັນນີ້ຄືເລ່ນຕາມໂນດຕົວສີນ້ຳເງິນ ມັນຈະອອກມາເປັນແບບນີ້. ໂນດຈະແຕກຕ່າງກັນໜ້ອຍໜຶ່ງ. ຄາວນີ້ຈະໃຫ້ນ້ອງເພິ່ນເລ່ນຫ້ອງທີ 15 ເນາະ ຕາມຕົວສີແດງ ໂນດສີແດງ ແລ້ວກໍຫ້ອງທີ 26 ຕາມໂນດຕົວສີແດງ ແລ້ວກໍຫ້ອງທີ 24 15 24 24 ນີ້ເນາະ ຊອນ ມີ ຊອນ ເລ ແບບນີ້ເນາະ ເອົາຕາມໂນດສີແດງເລີຍ. ເນີ້ຍ ດູວ່າຈະມີຄວາມແຕກຕ່າງຈັ່ງໃດລອບໜຶ່ງເນາະ. ເອົາ ຈະເລີ່ມໃຫ້ສັນຍານເໝືອນເດີມເນາະ. ໜຶ່ງ ສອງ ສາມ ສີ່. ມີຄວາມແຕກຕ່າງກັນກ່ອນ ແຕກຕ່າງກັນໜ້ອຍໜຶ່ງຕົງນີ້ເນາະ. ເລ່ນໂດຍໂນດສີແດງເປັນບາງແບບ. ເຈົ້າ ອັນນີ້ກໍຄືເພງສ້ອຍວຽງພິງ. ຈະມີຄວາມເພາະຂຶ້ນມາໜ້ອຍ. ເຈົ້າ ຈະມີຄວາມແຕກຕ່າງນິດໜຶ່ງ. ທີນີ້ເພງນີ້ກໍເໝືອນກັນ ເປັນເພງທີ່ດູເໝືອນພື້ນຖານງ່າຍໆ ດູເໝືອນຍາກ ແຕ່ມັນກໍຝຶກການວາງນິ້ວໄດ້ດີ ໄດ້ດີ. ເວລາເຮົາວາງນິ້ວອະ ຢ່າໄປລືມເນາະ. ຊ່ອງທີສາມນີ້ເປັນນິ້ວນາງນິ້ວກ້ອຍກໍໄດ້ ແລ້ວແຕ່ໃຜຖະໜັດເນາະ. ມັນກໍມາແຮງ ຂະຫຍັບເລື່ອງອື່ນມາ ສຳລັບພື້ນຖານເນາະ. ເຮົາຝຶກໄລ່ນິ້ວຈີ້ ຖ້າມັນຈະມາຊ່ວງໄປ ເອົານິ້ວຈີ້ເຂົ້າມາທາງໃນນັ້ນເປັນຫຼັກ ມັນຈະເລ່ນທາງໃນນີ້ເນາະ. ອັນນີ້ກໍໝັ່ນຝຶກໝັ່ນຝົນກັນເນາະ. ເຈົ້າ ຄິດວ່າບໍ່ຍາກນຳໄປ. ເຈົ້າ งั้ນວັນນີ້ການດີດເພງສ້ອຍວຽງພິງ ກັບຊຶງລູກສາມ ກັບຊຶງລູກສາມ ເຮົາກໍຈະຈົບກັນໝ່ອງນີ້ກ່ອນ. ດຽວຈະມີອັນນ້ອຍ ເຮົາຈະເລ່ນກັບຕົວລູກສີ່ໃຫ້ຟັງເລີຍ. ອໍ ເຈົ້າ ລວດກັນເລີຍ. ເຈົ້າ ລວດກັນເລີຍເນາະ. ເຮົາເລ່ນກັບຊຶງລູກສີ່ນີ້ມັນຈະເປັນຈັ່ງໃດເນາະ. ເອົາຟັງກັນໄປເລີຍ. ເອົາຕົວນ້ອຍກ່ອນເໝືອນເດີມເນາະ ຕົວນ້ອຍກ່ອນເໝືອນເດີມ. ຕົວນ້ອຍນີ້ເນາະ ລູກສີ່ຕົວນ້ອຍ. ຕົວນີ້ເນາະ ເນາະ ເລີ່ມກັນເລີຍເນາະ. ເຈົ້າ. ໄຫນໆກໍຟັງລະ ເອົາຟັງລູກສີ່ຕົວໃຫຍ່ຕົວເລີຍເນາະ. ມັນຄົບໄປເລີຍເນາະ ລູກສີ່ຕົວໃຫຍ່ ຟັງໄປເລີຍ. ນີ້ລູກສີ່ຕົວໃຫຍ່ເນາະ. ເປັນຈັ່ງໃດພ້ອມ? ຊຶງລູກສີ່ຕົວໃຫຍ່ຈະເພາະກວ່າແຕ່ຕົວນ້ອຍເຈົ້າ. ມັນກໍແລ້ວແຕ່ຄົນຈະຊອບເນາະ. ເຈົ້າ. ແລ້ວແຕ່ຄົນຊອບ ແຕ່ຖ້າເລ່ນພ້ອມກັນສາມຕົວເນີ້ຍ ມັນກໍຈະໃຫ້ສຽງຕີດໄປແບບໜຶ່ງ. ອໍ ເຈົ້າ ເຈົ້າ. ສ້ອຍວຽງພິງກໍບໍ່ຍາກເນາະ. ເຈົ້າ. ຝຶກເນາະ. ເຈົ້າ. ຝຶກ ສາມາດຝຶກໄດ້. ເຈົ້າ. ນີ້ກໍສັງເກດເວລາເຮົາຝຶກດີດຊຶງອະ ຕອນທີ່ເຮົາດີດວ່າ ເຮົາສາມາດດີດຂຶ້ນຕົວລົງຕົວອະ ບາງທີເພງມັນ ເຮົາດີດແລ້ວມັນເວີຍອະ ເຮົາສາມາດເອົາມືດີດຂຶ້ນມາໄດ້ເລີຍອະ. ອັນນີ້ຄືການທີ່ຕ້ອງຝຶກດີດຂຶ້ນດີດລົງໃສ່ຂໍ້ມືເນາະ. ເນີ້ຍ ເນີ້ຍ ເວລາເຮົາດີດຕົວດີດຕົວ ມັນຈະໄດ້. ກໍໝັ່ນຝຶກຝົນເນາະ. ເຈົ້າ. ຝຶກຝົນໄປ. ເຈົ້າ. ງານວັນນີ້ການຝຶກດີດຊຶງເພງສ້ອຍວຽງພິງ ເພງສ້ອຍວຽງພິງເນາະ. ເຈົ້າ. ສ້ອຍວຽງພິງ ເຮົາກໍຈະຈົບກັນໄປໝ່ອງນີ້ກ່ອນ. ເຈົ້າ. ນະເຈົ້າເນາະ. ເຈົ້າ. ເຈົ້າ ອັນກໍຈະຕ້ອງລາກັນກ່ອນນະເຈົ້າເນາະ. ເຈົ້າ. ເຈົ້າ ສະຫວັດດີເຈົ້າ. ເຈົ້າ.